ሰኒ ወልሃም ወሰኒ ማስያማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ፣ እግል ዮም 23 ኦክቶበር ሰነት 2024 ዱሉይ ለሀለ አክባር፣ ክእሰልፍ አርእስ አክባር። ወዚረት ዐድል አሰይደ ፎዝያ ሃሽም ዲብ አቅሊም ዐንሰበ ቃኑን እበ ከስስ ምስል ሸዐብ አምሐበረት። ሰፊረት ሶፍያ ተስፈማርያም ዲብ ሳምን ቃኑን መነዘመት መጅልስ ቅራን ትሻርክ። እት ምዴርየት ዐረዘ ዮም ዓመት ለአትሐረሰ አራዲ ለ80 ምእታይት ምኑ ዲብ ፍሬ ወእተይ ክምሰል በጽሐ ተሐበረ። ሜርሐት ሩስያ ወቻይና እግል አደቃብ ዕላቃት ድወሎም ክምሰል ሸቁ ሸርሐው። እት ምውዳቅ ጸሓይ ወምግባይ አፍሪቅያ ተቅይራት ሓለት ጀው ለአሰበበቱ ተረክ ክምሰል ዜደ ተሐበረ። እት ሱርያ እተ ሀለ መዐስከር ዴሽ አሜሪካ ህጁማት ሰዋሪክ ገብአ። ምን አርእስ አክባር ዲብ ተፋሲሉ። ወዚረት ዐድል አሰይደ ፎዝያ ሃሽም፣ ቃኑን መጅተማዕ እግል ልክደም፣ ቃኑን ለአኬደው ህዬ እግል ልክሐሶ ክምሰል ወጅብ፣ መሻርከት መጅተማዕ ዲብ አድመኖት ሕሉል መሻክል ተአናብት ክምሰል ህሌት ሸርሐት። ወዚረት ፎዝያ እሊ ለሸርሐት፣ ምን ዮም 17 እስክ 19 ኦክቶበር ዲብ ከረን ሐጋት ወዔለ በርዕድ፣ ዲብ ዮም 22 ኦክቶበር ህዬ ዲብ አስነደ አስማጥ እብ ዓመት ምን 91 እዳራት ደዋይሕ እግል ለትፋገረው መባልሐት መሻክል እተ ወዴቱ ዲብ አግቡይ አንበቶት ወራታት ወአሽቃል መዓያ ለአሳሶ አግቡይ ባልሖት ቅደይ ለረከዘት ህድግ ቱ። አሰሶት እብ ደረጀት እዳራት ደዋይሕ ለአሸቁ መባልሐት ቅደይ ዲብ አተረዶት መሻረከት መጅተማዕ፣ አድመኖት አተላላይ ሰዋልፍ ወአግቡይ በዲር ክምሰልሁመ፣ እት ሰላም ወመስኩበት ወደማነት ዲብ ኖስ ለቦም ቱ ዶር ምህም ክምሰልቱ አፍሀመት። መባልሐት ቅደይ እብ ጀህቶም ንዛም ቃኑን መጅተማዕ ኤረትርያ ኩሉ መጃላት ዐድል ወለከምክም ክምሰልቱ፣ እሊ ህዬ ጀብሀት ሸዕብየት ለናደለት እሉ ሀደፍ ክምሰልቱ እንዴ አሸረው፣ ውዛረት ዐድል ለዐላ እለ ነዋቅስ እግል አታመሞት ዲብ ክል ወቅት ወዲ ለህሌት ጅህድ ዲብ ናይ በዲር አግቡይ ባልሖት ቅደይ እግል ለአቅብል ለትነስእ ለህሌት ምስዳራት ሐመደው። እት ደንጎበ ወዚረት ፎዝያ፣ ሕሩያም ለህለው ልጃን ወዐባይ ዐድ ምን ቀዳምያም ለወርሰዉ አምር ወለባበት እቡ፣ ዲብ ሰላም ወመስኩበት ዶሮም እግል ለአግዱ ትፋኔቶም። ሳብተት ሰፊረት ኤረትርያ ዲብ መነዘመት መጅልስ ቅራን አሰይደ ሶፍያ ተስፈማርያም፣ እብ መናሰበት 125 ሰነት መትአሳስ ሳብት ዐድል ዳነዮት እተ ትነዘመት ሳምን ቃኑን መነዘመት መጅልስ ቅራን ሻረከት። እተ ምን እትፋቅያት ቀዳም ዲብ ሐዳስ መርሐለት ሐንቴ ለትብል ስቅራት ዲብ ዮም 22 ኦክቶበር ለገብአት ዲብሎማሲይን ምእምረት ቃኑን ወሰብ መቅደረት ለሻረከው ዲበ ሳምን ቃኑን፣ ሰፊረት ሶፍያ ኤረትርያ ዲብ ሕሽመት ቃኑን ወባልሖት እድንያይ ደግሽ ዲብ ሰላም ለባቱ መብዳእ ምን በዲር ለዐለ ዓዳት ውርስ መጅተማዕ ኤረትርያ ክምሰልቱ ሐበረት። ፈንጨጋር እብ ገበይ በያን ቃኑን እግል ልትባለሕ ዲብ ኤረትርያ ለመድ አስሊት ቱ ለትቤ ሰፊረት ሶፍያ፣ እሊ ምን አዝቡን ቅዱም እብ ገበይ መብህል ዲብ ልትወራረስ ለመጽአ ወምን 14ይ ክፈል ዘመን እግል ልትከተብ ለአንበተ ቃኑን ቤት አብ ምኑ ለትበገሰ ክምሰልቱ ወደሐት። ኤረትርያ ቅድየት ጀዚረት ሐኒሽ ምስል የመን ወቅድየት ኢትዮጵያ እብ ምስምሰ ሕዱድ ለትከለቀ ደግሽ እብ ሰላም እግል ልስከብ ለትሀየበ ቀራር እንዴ ትከበተት፣ እግል ፈዓልየቱ መዳላያ ተአምርተ ናይላ እድንያይ አከይ መቅርሕ እብ ሰላም እግል ልስከብ ለባቱ ገለድ ክምሰልቱ ሸርሐት። ሰፊረት ሶፍያ ዲብ ደንጎበ ሳብት ዐድል ዳነዮት ገበይ ቀራር ቃኑን ዲብ አድመኖ ሰላም ዐለም ለቡቱ ዶር ኤረትርያ ሕስር ዛይድ ክምሰል ተህይቡ ወደሐት። እት ምዴርየት ዐረዘ ዮም ዓመት ምነ ተሐረሰ አራዲ ለ80 ምእታይት ዲብ ደረጀት ፍሬ ወእተይ ክምሰል በጽሐ መስኡል ሐርስ ናይለ ምዴርየት ሻብ ምሕረቱ አርአያ ሐበረ። ዮም ዓመት ሐድ 15,000 ሄክታር ማሼላ፣ ዳጉስ፣ ጣፍ፣ ዕፉን፣ ብልቱብ ወቅርጦጥ ዝሩእ ክምሰል ሀላ ወእብ ዓመት ዲብ ደረጀት ሰኔት ክምሰል ሀላ እብ ተውሳክ አፍሀመ። እበ ዐለት ከረም ቅዝር ዐለፍ ንዋይ ወሓለት ቀተሪ ሰኔት ክምሰል ህሌት ዲብ ሸርሕ ህዬ፣ እት ረአስ እሊ ሐረስቶት ቃንጪ ወተረርፍ እተዮም እብ ተአስትህል እግል ለአክቦ ትፋና። ሐረስቶት እብ ጀሀቶም አዝረአቶም አስክ እት ቀፈፊሁ ይአተው፣ ዲብ ሽቅል ጽሙዳም ክምሰል ህለው ዲብ ለአክዶ ወቅት ቀይም ሰኒ ተምነው። ሐረስቶት ዲብ መርከዝ ብሑስ ሐርስ ሕፍዝ ለገብአ እሎም አዝረአት እብ ዋጅብ እንዴ ትነፈዐው እቦም፣ እተዮም እብ ኑዕየት ወብዝሐ እግል ለዓቡ መትፋቀድ ትቀደመ። እሊ ለትሸርሐ ዲብ ምዴርየት ገሉጅ ለሀለ መርከዝ ብሑስ ሐርስ አክለላት ለሀይበ ለሀላ መርሀዮ እግል አመሮት፣ ወዚር ሐርስ አሰይድ አረፋይነ በርሄ እተ ሐድረየ መናሰበት ዐመል ሐረስቶት ቱ። ናይ ወክዱ መስኡል ለመርከዝ አሰይድ ዮሐንስ ዮሴፍ፣ እት ዐማር ሐምለ ወፍሬታት፣ ርዝቅ ንዋይ፣ ዳፍዖት ብቅል፣ ዐቂብ ማይ ወትርበት፣ ዕሉም ብቅል፣ ዐቂብ አርዛቅ ጠቢዐት ወብሑስ ሀንደሰት እቱ ለአተንከበ ወራታት ክምሰል ሰርግሎ ዲብ ወዴሕ፣ ሐረስቶት በቃዐቱ ለተአከደት አዝረአት ምስል ድዋራቶም እንዳ ትመጣወረው መትነፈዐት እግል ልግብኦ ምኑ ትላከ። ምዲር ወጠንያይ መርከዝ ብሑስ ሐርስ አሰይድ ጸጋይ ብርሃኔ፣ ሀደፍላ መርከዝ አፍረዮት ናይላ ጀሐር ባልዒን ወአምራድ ለልክህል ወእተይ ለለህይብ አዝረአት አትዳቃል ሐ፣ አግቡይ ዐቂብ ማይ ወትርበት ክምሰልሁመ ኑዕየት ወብዝሐ እተይ ሐርስ ለወቅል አብሳር እግል ጠወሮት ክምሰልቱ ዲብ ሸርሕ፣ እት ኩሉ መጃላት ለተአትናይት ፍገሪት ትትረከብ ምኑ ክምሰል ህሌት አፍሀመ። ሐረስቶት ህዬ አዝረአት ወጂብ ዲብ እዴሆም ለልትባጸሕ እበ አግቡይ እግል ልትባሰር፣ ለመርከዝ እግል ልፍያሕ ክምሰልሁመ ብሑስ ወጀርቤታት ሐምለ ወፍሬታት እብ ለትወቀለት ደረጀት እግል ልትሸቀ ዲቡ ትፋነው። እት ደንጎበ ወዚር አረፋይነ በርሄ እተ ሓለፈያ ልእከት ብሑስ ሐርስ አሳስ ወራታት ሐርስ ሰበት ቱ፣ አደቃቡ ምህም ጋር ክምሰልቱ ዲብ ለአፍህም፣ መትነፈዖት አዝረአት ወጂብ እግል ዓበዮት፣ ምስል ሐረስቶት ትሉሊት ህድግ እግል ትግበእ ወሐረስቶትመ እብ ሰብ ምህነት ሐርስ ለትትሀየቦም ምክር ወጎማት እግል ልተለወ መክረ። እት ምዴርየት ፎርቶ ሳዋ መሻረከት እት ተዕሊም ምስላ ክሉቅ ለሀለ አብካት እግል አትመጣዋር ለሀደፈ ህድግ ምስል ስካን 12 እዳራት ደዋይሕ ገብአት። እተ ዲብ እዳራት ደዋይሕ ሆሚብ፣ ርብዳ፣ ተመራት፣ ተልአይ፣ ዋካይ፣ ስንካት ክናብ፣ ግርማይካ፣ ፈደዳብ፣ አዴበራ፣ ዐሌት ወሽብህ መዲነት ፎርቶ ሳዋ ለገብአ እጅትምዓት ናይ ዶሉ፣ መዲርለ ምዴርየት አሰይድ አረጋይ መብርሀቱ፣ ኢመትከምካም ደገጊት ወኢፈሀም ዋልዴን ምነ አግደ መታክል መሻረከት ደረሰ ገብእ ክምሰል ሀለ ዲብ ወዴሕ፣ ሐል ሻፍግ እግል ልትባሰር እሉ አተንብሀ። ስካን ህዩቦም ለሀለ አብካት ተዕሊም እብ ዋጅብ እግል ልትነፈዕ እቡ፣ ክምሰልሁመ መሻረከት አንሳት እግል ትትናየት ለአትፋቀደ አሰይድ አረጋይ፣ መስኡሊን ዳሕያት ወዐበይ ዐድ ዕልብ ደረሰ ዲብ ዐግሎ ተዕሊም እግል ሊዚድ እብ ክለ ሒለቶም እግል ልትጻገሞ መክረ። ፈሬዕ መሕበር ወጠን ጸማይም ኤረትርያ አቅሊም ዐንሰበ እብ አሳስ ህግየ አሻይር እግል ስስ ወሬሕ ለደርሶም ለዐለ 106 ሸቃለ ሕኩመት ወደረሰ ዲብ ዮም 19 ኦክቶበር አድሐረ። መስኡል ለፈሬዕ መደርስ ደጀን ዘርአጋብር እተ ለአስመዐ ከሊመት፣ ሀደፍለ ተእሂል ሐቆለ ወደሐ፣ ዲብ ለትፈናተ ወክድ ልትደሐሮ ለህለው አንፋር ዲብ ባልሖት ናይላ እግል ጸማይም ሳድፍ ለዐለ መታክል ዶር ክምሰል ለገዱ ለቡተ ሰእየት እንደ ሸርሐ፣ መሕበር ወጠን ሸባብ ወደረሰ ኤረትርያ ወውዛረት ተዕሊም ሐመደ። መስኡል ፈሬዕ መንገፎ እጅትማዕየት አሰይድ ተከስተ ዘርአይ እብ ጀሀቱ፣ መሕበር ጸማይም አሻይር ህግያ እግል ልትመደድ ወዲ ለሀለ ወራታት ወካድም እግል ልትዐወት ለተትሐዘ ሰዳይት ክምሰል ገብእ እግሉ አከደ። ርኢስ መሕበር ወጠን ጸማይም ኤረትርያ አሰይድ ወልደሚካኤል ስእሌ ህዬ፣ አሻይር ህግያ ዲብ ክለ ወጠን እግል ልትመደድ ጅህድ ገብእ ክምሰል ሀለ እንደ ሐበረ፣ ሕዴ መደርሲን ህግያ አሻይር ሳድፍ ሰበት ሀላ፣ እግል ሰርገሎቱ ኩለን ጀሃት ሕኩመት ዋድያሁ ለህለየ ጅህድ ሕበር ሐመዳ። መስኡል መሕበር ወጠን ሸባባት ወደረሰ ኤረትርያ አቅሊም ዐንሰበ አሰይድ ዐዛዚ በረከትአብ፣ ዲብ እጅትማዕየት፣ ስያሰት፣ እቅትሳድ ወብዕድ ወራታት እግል ጸማይም ሳድፍ ለሀላ መሻክል እግል አቅለሎት ምስል መሕበር እንደ ተዓወነው ሸቁ ክምሰል ህለው ወድሐ። ፈሬዕ መሕበር ወጠን ጸማይም ኤረትርያ አቅሊም ዐንሰበ እስክ እለ ምነ ነዘመዩ 13 ተእሂል ደረሰ ሸቃለ ሕኩመት ክምሰልሁመ ሜርሐት መአሰሳት ደያናት ለብእቶም 1100 ደረሰ ክምሰል አድሐረ ወሳይቁ ለሐብር። ፈሬዕ መሕበር መደርሲን አቅሊም ዐንሰበ መቅደረት ምህነት መደርሲን እግል ዓበዮት ለሀደፉ ተእሂል እዳረት ወሜርሒት እግል ሙደራእ፣ እዳርይን መዳርስ፣ ሙሽርፊን ክምሰልሁመ መስኡሊን መካትብ ተዕሊም ምዴርየት ሐጋት ሀበ። ለዲብ ዮም 17 ወ18 ኦክቶበር ለተሀየበ ተእሂል መቅደረት መደርሲን እንዴ አተረድካ፣ ሻፍገት ወሳፍየት ክድመት ተዕሊም እግል ሂበት ለሀደፉ ክምሰልቱ፣ መስኡል ውሕደት መዳርስ ካልአይት ደረጀት አቅሊም ዐንሰበ መምህር ተክለ ሰንበት ዘርአይ ሐበረ። ለተእሂል ዲብ ወራታት ደሪስ ወአድረሶት ለዐለ መታክል ዲብ ባልሖትመ ሴድያይ ክምሰልቱ አፍሀመ። መስኡል ለፈሬዕ አሰይድ ክብሮም ገብረዝጊ፣ አህዳፍ ለመሕበር እበ ከስስ ተውዴሕ እንደ ሀበ፣ መደርሲን ዲብ መሕበር እንደ ትከምከመው መትነፈዕት ለመጽእ አብካት እግል ልግብኦ እብ ለትወቀለት ደረጀት ሸቁ ክምሰል ህለው ወደሐ። እት ዐዲ ቀየሕ ዳሕየት ዐዲ ጸናፍ ምዴርየት ጋላ ነፍሒ ምን ከዛን እተ ድገ ለለአተ ካጥ ማይ ነዲፍ እግል ልትመደድ ኬዋ ትገብእ ህሌት። ለሽቅል እብ መሻረከት ስካን ልትሸገብ ክምሰል ሀላ ለሐበረ መመቅረሓይ ሽቅል ደገጊት ዐድ ጸናፍ ወዐዲ ቀይሕ አሰይድ ሀብተማርያም ነጋሽ፣ ለሽቅል ክምሰል አትመመው ለዐለ እግሎም መሐገዝ ማይ ሲቶ ክምሰል ልርሄ ሸርሐ። መስኡል ፈሬዕ ርዝቅ ማይ አቅሊም ምግብ አሰይድ ግርማይ ተክለአብ እብ ጀህቱ፣ ለዐድ ለነስአተ ምስዳር ሐመዳ። ምን ልጅነት ዐዲ ቀይሕ አሰይዳ ይርጋአለም ልብሱ እብ ነሐር አዳም ገብእ ለሀለ ሽቅል አጊድ እግል ልትመም ዶር እዳረት አቅሊም ወምዴርየት እግል ልተላሌ ትላኬት። እት ዳሕየት ዐድ ጸናፍ ለሀለ ድጌ ዐዲ ቀይሕ ምን አስመረ ሐድ 18 ኪሎ ሜትር ጀሀት ግብለት ራይም ለሀለ ድጌ ቱ። ነፈር ሀይአት ዴሽ ሸዕቢ ገዲም ምናድል ሌተናል ኮሎኔል ጸሃዬ ብርሃነ ገብሩ ዲብ ዮም 21 ኦክቶበር ዲብ 83 ሰነት ዕምር እብ ሕማም አስተሽሀዳ። እት ጃንዋሪ 1975 ዲብ ቅዋት ተሕሪር ኤረትርያ ለፈግረ ምናድል ጸሃዬ ዲብ መደት ንዳል ዲብ ዴሽ ሐርብ ወፈሬዕ እዕላም ሐቆ ሕርየት ህዬ ዲብ ፖሊስ ኤረትርያ ወክፈል ዴሽ 24 ናይ ዴሽ ሸዕቢ እብ ለትፈናተ መራሕል መስኡልየት ዲብ አምጽኦት ሕርየት ወዐቂብ ስያደት እግል ሸዕቡ ወወጠኑ እብ መሰባል ለከድመ ምሔርባይ ቱ። ሽሂድ ሌተናል ኮሎኔል ጸሃዬ ብርሃነ ገብሩ በዐል ፈራዕ ወአብ ክልኦት ምን ዚረት ቱ። ዓደት ቀብሩ ህዬ ዮም 23 ኦክቶበር ሰር ምዕል ዲብ መቅበረት ሹሀዳ አስመረ ገብአት። ውዛረት ድፋዕ መርከዝየት ዴሽ ሸዕብ ኤረትርያ እብ እስትሽሃድ ገዲም ምናድል ሌተናል ኮሎኔል ጸሃዬ ብርሃኔ ለአትሰመዐያ ሐዘን ዲብ ሸሬሕ፣ እግል ዓኢለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። ምን ተለፍዝዮን ኤረትርያ አክባር ካርጅ ሐቆለ መዐደይት አቀብለኩም እቡ። ሜርሐት ሩስያ ወቻይና እግል አደቃብ ዕላቃት ድወሎም ክምሰል ሸቁ ሸርሐው። ሩአሳ ቭላድሚር ፑቲን ወሺ ጂንፒንግ እሊ ለሐበሮ፣ መጥመጦርላ ዲብ ሩስያ ገብእ ለሀላ ወዐላ ድወል መነዘመት እቅትሳድ ብሪክስ ዲብ ዮም 22 ኦክቶበር እተ ወደወ ህድግ ቱ። ዕላቀት ድወሎም ዲብ ክሉ መጃላት ዲብ ደረጀት ሰኔት ክምሰል ህሌት ለሸርሐው ክልኢቶም ሜርሐት፣ እግል ጠወሮተ ዝያድ ካድም ክምሰል ወዱ ትፋህመው። እላ ትትረሸድ ለህሌት ዕላቀት ክልኢተን ድወል፣ እግል ብዕዳት ድወል መሰል ሰኔት እግል ትግበእ ክምሰል ወጅባመ ሕቡራም ህለው። ቻይና ወሩስያ እተ ሐልፈው ሰማን ወሬሕ ዝያድ 82 ቢልዮን ዶላር ለትትቀየም መትባዳል ትጃረት ክምሰል ወደው ዲብ ልትአመር፣ አዜመ ዝያደቱ ክምሰል ልሄርሮ ገለድ ባያም ህለው። እትሊ ወክድ ጎነ፣ ቻይና ለዐቤት በዐል ሽርከት ሩስያ ዲብ ወራታት ትጃረት ክምሰል ታመ ልትአመር። እት ምውዳቅ ጸሓይ ወምግባይ አፍሪቅያ ዮም ዓመት እበ ዐለት ሓለት ጀው ብቆት ተርቅ እብ ሐድ 20 ምእታይት ክምሰል ዜደት ሸርሐ። እበ ዛህረት ጠቢዐት ዝያድ 1500 ነፈር መይቶ ዲብ ህለው፣ ሐቆ ሐድ ሚልዮናት ክምሰል ሻተረው ተቃሪር አከደ። ዲብ መጃል ሐርስ ደማር ክብድት ሰበት ጀሬት ህዬ፣ እተ ድዋራት ሱድፍት ለዐለት ብቆት አልሀሽ እግል ትወስክ ክምሰል ቀድር ልትፈረህ ሀላ። ብቆት ተርቅ ሌጠ እንዴ ኢትገብእ፣ ሐፋነት ዛይደት ለትርኤት ዲቡ ተየልል ተቅይራት ሓለት ጀው ክምሰል ዜዳ ሰብ መቅደረት ሜትሪዮሎጂ ሐበረው። እምበል አፍሪቅያማ ዲብ ኤስያ፣ አሜሪካ፣ አውሮፓ ወብዕድ ድዋራት ዐለም ምድረት ተቅይራት ሓለት ጀው ዲብ ትትኬለም መጽእ ክምሰል ህሌት ልትሐበር። ናይ ደንጎበ ከበር ሱርያ። እት ዮም 22 ኦክቶበር ዲብ ምፍጋር ጸሓይ ሱርያ እተ ለሀላ መዐስከር ዴሽ አሜሪካ ህጁማት ሰዋሪክ ክምሰል ገብአ ዔማታት አክባር ምነ ባካት ለይሐበረያ። እበ ህጁም ዲብ አዳም ለጀሬት መደረት ለትሸርሕ ሐብሬ አስክ እለ ሂብት ምንመ ይህሌት፣ ዲብ መምተለካት ከሳር ክብድት ጃርየት ክምሰል ህሌት ናይ ቅሩብ መተቅብለት ለሐብሮ ህለው። መክተብ ድፋዕ አሜሪካ ፔንታጎን አስባብ ናይለ ህጁም ለትከስስ ሐብሬ እግል ለሀብ ክምሰልቱመ አትአመረ። ለህጁም አተላላይ ናይላ ዴሽ አሜሪካ ዲብ ሱርያ ለነስኦ ምስዳራት ክምሰልቱ ልትሐበር። ሓይሳም ወሓይሳት አክባር እግል አትምም፣ አክባር ለሐልፌኩም አርእሱ እብ ድግማን። ወዚረት ዐድል አሰይደ ፎዝየ ሃሽም ዲብ አቅሊም ዐንሰበ ቃኑን እበ ከስስ ምስል ሸዐብ አምሐበረት። ሰፊረት ሶፍያ ተስፈማርያም ዲብ ሳምን ቃኑን መነዘመት መጅልስ ቅራን ትሻርክ። እት ምዴርየት ዐረዘ ዮም ዓመት ለአትሐረሰ አራዲ ለ80 ምእታይት ምኑ ዲብ ፍሬ ወእተይ ክምሰል በጽሐት ሐበረ። ሜርሐት ሩስያ ወቻይና እግል አደቃብ ዕላቃት ድወሎም ክምሰል ሸቁ ሸርሐው። እት ምውዳቅ ጸሓይ ወምግባይ አፍሪቅያ ተቅይራት ሓለት ጀው ለሰበበቱ ተርቅ ክምሰል ዜደት ሐበረ። እት ሱርያ እተ ሀላ መዐስከር ዴሽ አሜሪካ ህጁማት ሰዋሪክ ገብአ። ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬሮ በርከት ምስል ለተሌ በራምጃትና።